ပီးသွားတီး အားလုံး သာလီစွ ညစာဖေးချေပါ။ အေန့ၣ် ရခိုင်သက္ကရာဇ် 1383 ခုနံႈ နတ်တော်လဆန်း 12 ရက်၊ ခရစ်သက္ကရာဇ် 2021 ခုနံႈ ဒီဇင်ဘာလ 15 ရက် ဗုဒ္ဓဟူးနေ့ အာရကန်ပရဲဆန့် မီဒီယာက ညစာပဲ ရဟိန်းထားရေ သတင်းတိကို စတင် ထောက်လွှင့် တင်ဆက်ပီးတော့ဖို့ ဖြစ်ပါရေ။ အေန့ၣ် အစီအစဉ်ကို အစီအစဉ်မှူး အဖြစ် အကျော်စောသိန်းတို့က တာဝန်ယူ တင်ဆက်ပီးကေ သတင်းတိကို ဒေါ်က ကိုထွန်းစံအောင်နန့် မ ရိုးလှသန္တာက တင်ဆက်ပီးတော့ဖို့ ဖြစ်ပါရေ။ အေန့ၣ် ညစာပဲ နားထောင်ရဖို့ သတင်းတိကဒေါ်က မောင်တောမှာ မူဆလင်တရားရုံးကို လဝက ဥပဒေနန့် ထောင်ဒဏ် 5 နံၣ်စီ ချမှတ် ဆိုရေ သတင်းနန့် စစ်ကောင်စီကို အကြမ်းဖက်အဖွဲ့ အဖြစ် နိုင်ငံတကာက သတ်မှတ်ကေဖို့ ကုလအရာ ဟိဟောက်တိ တောင်းဆိုရေ သတင်းတိ အပါအဝင် တခြား စိတ်ဝင်စားဖို့ ကောင်းရေ ပြည်တွင်းသတင်း၊ ဒေသတွင်းသတင်း၊ နိုင်ငံတကာ သတင်းတိနန့် အားကစား သတင်းတိကို လည်း နားထောင်ကြရဖို့ ဖြစ်ပါရေ။ ပထမဦးဆုံး အနေနန့် ပြည်တွင်းသတင်းနန့် ဒေသတွင်း သတင်းတိကို ကိုထွန်းစံအောင်က ပြောပြပီးတော့ဖို့ ဖြစ်ပါရေ။ သာလီစွပါ။ ထောင်ချ ခံထားရရေ ရခိုင်ကျောင်းသား လေး ယောက်၏ ပြန်စာချမှုကို နက်ဖက်က အပြီးသတ် အမိန့်ချဖို့ ဆို သတင်းကို လည်း ပြောပြချင်ပါရေ။ ဗမာအစိုးရနန့် ဗမာစစ်တပ်ရို့၏ ရခိုင်ပြည်တွင်း လူ့အခွင့်အရေး ချိုးဖောက်မှုတိကို ဆန္ဒပြကာမှုကြောင့် ထောင်ဒဏ် 2 နံၣ်ခွဲ ချမှတ် ခံထားရရေ ရခိုင်တက္ကသိုလ် ကျောင်းသား လေး ယောက်အတွက် ပြန်စာချမှုကို နက်ဖက်က ဒီဇင်ဘာ 16 ရက်နေ့မှာ ရခိုင်ပြည် တရားလွှတ်တော်က အပြီးသတ် အမိန့်ချဖို့ လို့ သိရပါရေ။ ရခိုင်တက္ကသိုလ် ကျောင်းသား လေး ယောက် ပြန်စာချမှုကို ကုန်ခမ်းရေ ဒီဇင်ဘာ 9 ရက်နေ့က ရခိုင်ပြည် တရားလွှတ်တော်မှာ အပြီးသတ် လျှောက်လဲချက် ကြားနာခပြီး ဖြစ်ပန် နက်ဖန် ရုံးချိန်းမှာ အပြီးသတ် အမိန့်ချဖို့ လို့ အမှုကို လိုက်ပါ ဆောင်ရွက်နေရေ တရားလွှတ်တော် ရှေ့နေ ဦးကျော်ညွန့်မော်က ဆိုပါရေ။ ထောင်ချ ခံထားရရေ တက္ကသိုလ် ကျောင်းသား လေး ယောက်မှာ ရခိုင်ပြည် ကျောင်းသားသမဂ္ဂ ပြန်ကြားရေး တာဝန်ခံ ကိုကျော်နိုင်ဌေး၊ တွဲဖက် ပြန်ကြားရေး တာဝန်ခံ ကိုဦးသန်းနိုင်၊ ကျောက်ဖြူ ပညာရေး ကောလိပ်က ကိုမြင့်စိုးအောင်နန့် ရခိုင်ပြည် ကျောင်းသားသမဂ္ဂ ဒဂုံတက္ကသိုလ်က ကိုကောင်းထွန်းရို့ ဖြစ်ကြပါရေ။ သူရို့ လေး ယောက်ရေ လွန်ခဲ့ရေ 2020 ခုနှစ် အောက်တိုဘာလ 19 ရက်နေ့က စစ်တွေမြို့ထဲမှာ ကိုလိုနီ အစိုးရလိုမင်း Nobody Government၊ No Mother Army ဖက်ဆစ်စစ်တပ်လိုမင်း Burmese Government Get Out၊ Burmese Army Get Out စရေ ဆိုင်းဘုတ်တိ ကိုင်ပနာ ဆန္ဒ ဖော်ထုတ်ခကစွာ ဖြစ်ပါရေ။ ယင်းပြင် ကျောင်းသားတိကို စစ်တွေမြို့နယ် ပုလိပ်စခန်းမှာ ရဲမှူး ဇော်နိုင်က တရားလို လုပ်ပြီးကေ နိုင်ငံတော် ကြည်ညိုပျက်စေမှု ပုဒ်မ 505 (ခ) နန့် တရားစွဲခပနာ သဘာဝဘေးအန္တရာယ် ဆိုင်ရာ စီမံခန့်ခွဲမှု ဦးစီးဌာနက ဦးစီးအရာရှိ ဦးအောင်စံဝေက လည်း သဘာဝဘေးအန္တရာယ် ဆိုင်ရာ စီမံခန့်ခွဲမှု ပုဒ်မ 219 ပုဒ်မရို့နန့် တရားစွဲဆိုခစွာ ဖြစ်ပါရေ။ ယင်းနောက် သူရို့တိကို နိုင်ငံတော် ကြည်ညိုပျက်စေမှု ပုဒ်မ 505၊ ဘေးအန္တရာယ် ဆိုင်ရာ စီမံခန့်ခွဲမှု ဥပဒေနန့် အေန့ၣ် စက်တင်ဘာ 16 ရက်နေ့မှာ စစ်တွေမြို့နယ် တရားရုံးက ထောင်ဒဏ် 2 နံၣ်ခွဲ မတရား ချမှတ်ခပါရေ။ ဥပဒေနန့်မညီ တရားမျှတမှု မရှိပဲ ထောင်ချ ခံလိုက်ရစွာကို မကျေနပ်သည့်အတွက် ကုန်ခမ်းရေ စက်တင်ဘာ 23 ရက်နေ့က စစ်တွေခရိုင် တရားရုံးသို့ ပြန်စာချက် တက်ခကေလည်း ပယ်ချ ခံလိုက်ရသည့်အတွက် ယခုပင် ရခိုင်လွှတ်တော်အထိ ပြန်စာချက် တက်ခရစွာ ဖြစ်ကြောင်းလည်း သိရှိရပါရေ။ ဆက်လက်ပြီးကေ မောင်တောမှာ မူဆလင်တရားရုံးကို လဝက ဥပဒေနန့် ထောင်ဒဏ် 5 နံၣ်စီ ချမှတ် ဆို သတင်းကို လည်း ပြောပြချင်ပါရေ။ ရခိုင်ပြည် မောင်တောမြို့နယ်မှာ အေန့ၣ် နိုဝင်ဘာ 11 ရက်နေ့က မလေးရှားနိုင်ငံသို့ လာရေ မူဆလင် 200 ကျော် ဖမ်းမိခပြီးကေ ယင်းထဲက မူဆလင် 109 ယောက်နန့် ဗမာလူမျိုး နှစ် ယောက်ကို မောင်တောမြို့နယ် တရားရုံးက ဒီဇင်ဘာ 14 ရက်နေ့မှာ လူဝင်မှု ကြီးကြပ်ရေး အက်ဥပဒေ ပုဒ်မနန့် ထောင်ဒဏ် 5 နံၣ်စီ အမိန့် ချမှတ်လိုက်တေ လို့ သိရပါရေ။ ကနဦး ဖမ်းမိခါ လူ 200 ကျော် ပါကေလည်း 12 ယောက် အချေ 35 ယောက်ကို မိဘအုပ်ထိန်းသူတိဘက်သို့ လွှဲပြောင်းပီးခပနာ အသက် 10 နံၣ်နန့် 18 နံၣ်ကြား လူတိကိုတော့ အမိန့်ချဖို့ ကျန်သေးရေ လို့ ဆိုပါရေ။ ဒေခု ထောင်ဒဏ် အမိန့် ချမှတ် ခံရရေ လူတိကို လဝက အက်ဥပဒေ ပုဒ်မ 13(၁) နန့် မောင်တောမြို့က ဒုလဝကမှူး ဦးအာကာထွန်းက တရားလို လုပ် စွဲဆိုခစွာ ဖြစ်ပြီးကေ ထောင်ချ ခံရရေ လူ 109 ယောက်ထဲမှာ တနင်္သာရီနန့် ဘင်္ဂလားဒေ့ရှ် နိုင်ငံသားတိ ပါရေ လို့ လည်း သိရပါရေ။ ဗမာပြည် ၏ လဝက အက်ဥပဒေ 13(၁) စွာ လူဝင်မှု ကြီးကြပ်ရေးက ထုတ်ပီးရေ လက်မှတ် မဟုတ်ကေ နိုင်ငံတော် သမ္မတက ပြည်ဝင်ခွင့် ပြုထားရေ လက်မှတ်တိ မပါပဲ ပြည်တွင်း ဝင်ရောက် လာရေ လူတိကို စွဲဆိုရေ ပုဒ်မ ဖြစ်ပြီးကေ ထောင်ဒဏ် အားဖြင့် အနည်းဆုံး 6 လကနေ 5 နံၣ်အထိ ချမှတ် နိုင်ရေ ဥပဒေ ဖြစ်တေ လို့ လည်း သိရပါရေ။ စစ်ကောင်စီကို အကြမ်းဖက် အဖွဲ့ အဖြစ် နိုင်ငံတကာက သတ်မှတ်ကေဖို့ ကုလအရာ ဟိဟောက်တိ တောင်းဆို ဆို သတင်းကို လည်း ပြောပြချင်ပါရေ။ ဗမာ စစ်ကောင်စီရေ နိုင်ငံတကာ ဥပဒေနန့် ပြည်တွင်း ဥပဒေ ပြဋ္ဌာန်းချက်တိအရ အကြမ်းဖက် အဖွဲ့အစည်း အဖြစ် နိုင်ငံတကာ အသိုက်အဝန်းက သတ်မှတ်ကေဖို့ ဒီဇင်ဘာ 14 ရက်နေ့မှာ ကုလသမဂ္ဂအရာ ဟိဟောက်တိက တိုက်တွန်း တောင်းဆိုလိုက်ပါရေ။ ဗမာပြည် အရေးနန့် ပတ်သက်လို့ ကုလ ကိုယ်စားလှယ်တိ အဖြစ် ဆောင်ရွက်ခကေတေ မစ္စ ယန်ဟီးလီ၊ မာဇူကီ ဒါရူဇမန် နန့် ခရစ် စီဒေါ်တီ ရို့ ဖွဲ့စည်းထားရေ ဗမာပြည် ဆိုင်ရာ အထူးအကြံပေး ကောင်စီက ယခုပင် ထုတ်ပြန် တောင်းဆိုလိုက်စွာ ဖြစ်ပါရေ။ ဗမာ စစ်ကောင်စီရေ ပြည်သူတိကို ဓားစာခံ အဖြစ် ဖမ်းဆီးစွာတိ၊ သေလောက်တေ ဒဏ်ရာတိ ရအောင် အကြမ်းဖက်စွာတိနန့် ပြည်သူလူထုကြားမှာ ကြောက်ရွံ့ ထိတ်လန့်စိတ် ဖြစ်လာအောင် ရည်ရွယ်ချက် ရှိရှိ လုပ်စွာတိ နိုင်ငံတကာ ဥပဒေ၊ ပြည်တွင်း ဥပဒေတိအရ ဆိုးဝါးရေ ရာဇဝတ်မှုတိကို ကျူးလွန်နေရေ လို့ ထောက်ပြထားပါရေ။ ဖေဖော်ဝါရီလ 1 ရက်နေ့က စစ်တပ် အာဏာသိမ်းပြီး နောက်ပိုင်း ဗမာ စစ်တပ်၏ လုပ်ရပ်တိရေ နိုင်ငံတကာ ဥပဒေ အဓိပ္ပါယ် ဖွင့်ဆိုချက်အရ အကြမ်းဖက်မှု မြောက်တေပင် အကြမ်းဖက်ဝါဒနန့် ပတ်သက်ပြီးကေ နိုင်ငံတကာနန့် ဗမာပြည်က ပြဌာန်းထားရေ ဥပဒေတိကို ခြုံငုံသုံးသပ် ဖော်ပြထားပါရေ။ နောက်ဆုံးအနေနန့် ဖိလစ်ပိုင်မှာ အိုမီခရွန် ကူးစက်မှု နှစ်ခုကို စတွေ့ဆို သတောင်းကိုလည်း ပြောပြချင်ပါရေ။ ဖိလစ်ပိုင်နိုင်ငံမှာ အိုမီခရွန် ကိုရိုနာဗိုင်းရပ်စ် မျိုးကွဲ ကူးစက်မှု နှစ်ခုကို ပထမဆုံးပွဲ စတင်တွေ့ရှိခဲ့ရေလို့ ဒီနေ့ ဒီဇင်ဘာ 15 ရက်နေ့မှာ ကျန်းမာရေးဌာနက သတင်းထုတ်ပြန်လိုက်ပါရေ။ ကူးစက်ခံရရေ လူတိထဲက တစ်ယောက်စွာ ဖိလစ်ပိုင် လေကြောင်းပိုင် လေယာဉ်နန့် ဂျပန်နိုင်ငံက ဒီဇင်ဘာ 1 ရက်နေ့မှာ ဖိလစ်ပိုင်သို့ ပြန်ရောက်လာရေ ဖိလစ်ပိုင်လူမျိုးဖြစ်ပြီးကေ နှာစေးချောင်းဆိုးစကေတဝေ ဖြစ်စွာကလွဲလို့ တခြားရောဂါလက္ခဏာတိ မပြကြောင်း ကျန်းမာရေးဌာန ထုတ်ပြန်ချက်က ဆိုပါရေ။ ကျန်တစ်ယောက်မှာ နိုင်ဂျီးရီးယားက ဖိလစ်ပိုင်သို့ နိုဝင်ဘာ 30 ရက်နေ့မှာ ရောက်ရှိလာရေ နိုင်ဂျီးရီးယားနိုင်ငံသားတစ်ယောက်ဖြစ်ပြီးကေ ယင်းလူမှာ တခြားရောဂါလက္ခဏာ မပြလို့လည်း သိရပါရေ။ နောက်ဆုံးရ ပြည်တွင်းသတင်းနန့် ဒေသတွင်းသတင်းတိကို တင်ဆက်ပေးခဲ့စွာ ဖြစ်ပါရေ။ ကျွန်တော် ထွန်းစံအောင်ပါ။ ဆက်လက်ပြီးကေ နိုင်ငံတကာသတင်းနန့် အားကစားသတင်းတိကို မရိုးလှသန္တာက ပြောပြပေးတော့ဖို့ ဖြစ်ပါရေ။ သာလီစွပါ။ အိုမီခရွန် ကူးစက်မှုကြောင့် ခရီးလမ်းလာခွင့် ပိတ်ထားခဲ့ရေ နိုင်ငံအားလုံးကို ဗြိတိန် ဖယ်ရှားဖို့ပြင်ဆိုရေ သတင်းကို တင်ဆက်ချင်ပါရေ။ ဗြိတိန်နိုင်ငံက တောင်အာဖရိကမှာ အိုမီခရွန် ကူးစက်မှုကြောင့် ခရီးလမ်းလာခွင့် ပိတ်ထားခဲ့ရေ အာဖရိကနိုင်ငံ 11 ခုကို ဒီဇင်ဘာ 15 ရက်နေ့မှာ ဖယ်ရှားဖို့ ဖြစ်တယ်လို့ ကျန်းမာရေးဝန်ကြီးက လွှတ်တော်သို့ ပြောကြားခဲ့ပါရေ။ ကျန်းမာရေးဝန်ကြီး ဆာဂျစ်ဂျာဗစ်က အိုမီခရွန် မျိုးကွဲသစ်ရေ ဗြိတိန်အပါအဝင် ကမ္ဘာတဝန်းလုံးမှာ ကူးစက်ပျံ့နှံ့နေပြန် ဖြစ်ကြောင်း ပြောဆိုပြီးကေ ခရီးလမ်းလာခွင့် ပိတ်ပင်ထားရေ နိုင်ငံတိကို ဒီဇင်ဘာလ 15 ရက်နေ့ မိုးထ 4 နာရီမှာ ဖယ်ရှားဖို့ ဖြစ်ကြောင်း ပြောဆိုခဲ့စွာပါ။ ယ့ကလည်း နိုင်ငံတကာ ခရီးလမ်းလာမှုဆိုင်ရာ ယာယီစမ်းသပ်မှု အစီအမံတိကို ဆက်လက် ထိန်းသိမ်းလိုက်ဖို့ ဖြစ်တယ်လို့ ပြောဆိုခဲ့ပါရေ။ ဗြိတိန်အစိုးရရေ ပြီးခဲ့ရေလက တောင်အာဖရိကမှာ အိုမီခရွန် စတွေ့ရှိကစလို့ အိုမီခရွန် မျိုးကွဲသစ် ကူးစက်ပျံ့နှံ့မှုကို ထိန်းချုပ်နိုင်ဖို့အတွက် အာဖရိကနိုင်ငံ 11 နိုင်ငံကို ခရီးလမ်းလာခွင့် ပိတ်ပင်ထားခဲ့စွာ ဖြစ်ပါရေ။ ခရီးလမ်းလာခွင့် အပိတ်ခံထားရရေ နိုင်ငံတိစွာ အန်ဂိုလာ၊ ဘော့ဆွာနာ၊ အက်စွစ်တီနီ၊ လီဆိုသို၊ မာလဝီ၊ မိုဇမ်ဘစ်၊ နမီးဘီးယား၊ နိုင်ဂျီးရီးယား၊ တောင်အာဖရိက၊ ဇမ်ဘီယာနန့် ဇင်ဘာဘွေနိုင်ငံတို့ ဖြစ်ခဲ့ပါရေ။ တခါ ကိုဗစ်ကာကွယ်ဆေးတိက ရောဂါပျံ့နှံ့မှုနန့် သေဆုံးမှုကို ကာကွယ်ရာမှာ ထိရောက်မှု စကေရှိ ကျဆင်းလာပုံပေါ်ကေလည်း သိသာထင်ရှားရေ ကာကွယ်မှု ပီးနေတုန်းသိလို့ WHO ပြောဆိုလိုက်တေ သတင်းနန့် စချင်ပါရေ။ ကိုဗစ်-19 ကာကွယ်ဆေးတိရေ ရောဂါပျံ့နှံ့မှုနန့် သေဆုံးမှုကို ကာကွယ်စွာမှာ ထိရောက်မှု စကေရှိ ကျဆင်းလာပုံ ပေါ်နေကေလည်း သိသာထင်ရှားရေ ကာကွယ်မှု ပီးနေတုန်းသိလို့ ကမ္ဘာ့ကျန်းမာရေးအဖွဲ့ WHO က အင်္ဂါနေ့မှာ ပြောကြားလိုက်ပါရေ။ Pfizer-BioNTech ၏ ကိုဗစ်-19 ကာကွယ်ဆေးရေ ကုန်ခဲ့ရေလက တောင်အာဖရိကမှာ အိုမီခရွန် မျိုးကွဲသစ် ထွက်ပေါ်လာပြီးရေကပါ ထိရောက်မှု နည်းခဲ့ကြောင်း အင်္ဂါနေ့က ထုတ်ပြန်ရေ ကမ္ဘာ့လက်တွေ့ လေ့လာမှုတစ်ခုက ပြသခဲ့ပါရေ။ ပြီးခဲ့ရေလက တောင်အာဖရိကနန့် ဟောင်ကောင်တို့မှာ စတင်တွေ့ရှိခဲ့ရေ အိုမီခရွန် မျိုးကွဲကို အခုအခါ နိုင်ငံပေါင်း 77 နိုင်ငံမှာ တွေ့ရကြောင်း အစီရင်ခံခဲ့ပြီးကေ ပျံ့နှံ့မှု မရှိလို့ WHO ညွှန်ကြားရေးမှူးချုပ် Tedros Adhanom Ghebreyesus က ဆိုပါရေ။ ယ့ကလည်း အိုမီခရွန်စွာ အရင်မျိုးကွဲတိထက် ကူးစက်မှု မြန်ဆန်နေရေလို့ အွန်လိုင်း သတင်းစာရှင်းလင်းပွဲမှာ ပြောဆိုခဲ့ပါရေ။ ဆက်လက်ပြီးကေ သူက အိုမီခရွန် ပေါ်ပေါက်လာစွာရေ ကမ္ဘာတဝန်းလုံးက နိုင်ငံတိကို ကာကွယ်ဆေး တိုးမြှင့်ထိုးနှံပေးဖို့ အစီအစဉ်တိကို လှုံ့ဆော်ပေးခဲ့ရေလို့လည်း မှတ်ချက်ပြု ပြောကြားခဲ့ပါရေ။ ဆက်လက်ပြီးကေ အားကစားသတင်းတိကို တင်ဆက်ပေးလိုက်ဖို့ ဖြစ်ပါရေ။ ပရီးမီးယားလိဂ် ပြိုင်ပွဲသမိုင်းတစ်လျှောက် သွင်းဂိုး 500 ကို ပွဲအရေအတွက် အနည်းဆုံးနန့် ပြီးမြောက်ခဲ့ရေ နည်းပြ ပက် ဂွါဒီယိုလာ စံချိန်သစ် တင်လိုက်တေ သတင်းကို ပြောပြချင်ပါရေ။ မန်စီးတီးအသင်း၏ စပိန်လူမျိုး နည်းပြ ဂွါဒီယိုလာရေ ပရီးမီးယားလိဂ် ပြိုင်ပွဲသမိုင်းတစ်လျှောက်မှာ ပွဲအရေအတွက် အနည်းဆုံးနန့် ဂိုး 500 ပြီးမြောက်ခဲ့ရေ နည်းပြအဖြစ် မှတ်တမ်းတင်နိုင်ခဲ့ကြောင်း သိရှိရပါရေ။ မန်စီးတီးအသင်းရေ Leeds United အသင်းကို 7 ဂိုး ဂိုးမရှိနန့် အနိုင်ရခဲ့ပြီးရေနောက်မှာ အသင်း၏ နည်းပြ ဂွါဒီယိုလာအတွက်လည်း ပရီးမီးယားလိဂ် ပွဲ 207 ပွဲမှာ ဂိုး 500 ပြီးမြောက်ခဲ့ရေ မှတ်တမ်းကို ပိုင်ဆိုင်နိုင်ခဲ့ပါရေ။ မန်စီးတီး နည်းပြ ဂွါဒီယိုလာရေ လီဗာပူး နည်းပြ ယာဂင်ကလော့ပ်၏ 234 ပွဲနန့် ဂိုး 500 ကို ကျော်ပနာ ပရီးမီးယားလိဂ် ပြိုင်ပွဲ 207 ပွဲနန့် ဂိုး 500 ကို ပွဲအနည်းဆုံးနန့် ပြီးမြောက်နိုင်ခဲ့စွာလည်း ဖြစ်ပါရေ။ ဘာစီလိုနာနန့် ဘိုင်ယန်မြူးနစ်အသင်းတို့၏ နည်းပြဟောင်းဖြစ်တေ ဂွါဒီယိုလာရေ မန်စီးတီးအသင်းကို 2016 ခုနှစ် ဇူလိုင်လက စတင်ပနာ တာဝန်ယူကိုင်တွယ်ခဲ့ရေလို့ ဖြစ်ပြီးကေ ပြိုင်ပွဲစဉ် 320 ပွဲကို ကိုင်တွယ်ခဲ့စွာမှာ 233 ပွဲနိုင် 39 ပွဲသရေနန့် 48 ပွဲရှုံးရေ ရလဒ်ကို ရရှိထားပနာ နိုင်ပွဲရာခိုင်နှုန်း 72.81 ရာခိုင်နှုန်းအထိ ရရှိထားရေသူတစ်ယောက်လည်း ဖြစ်ပါရေ။ တဆောင်တည်းမှာပင် မန်ယူကို ချန်ပီယံလိဂ် အသင်းတိထဲက အကောင်းဆုံးအသင်းတစ်သင်း ဖြစ်ကြောင်း ဆွာရက်စ် ပြောဆိုလိုက်တဲ့ သတင်းကို ပြောပြချင်ပါတယ်။ အက်တလက်တီကို မက်ဒရစ်အသင်း ကွင်းလယ်လူ လူဝိတ် ဆွာရက်စ်က မန်ယူအသင်းရေ ဒေရာသီ ချန်ပီယံလိဂ် ပြိုင်ပွဲထဲက အကောင်းဆုံးအသင်းတစ်သင်း ဖြစ်ကြောင်း Diario AS သို့ ပြောဆိုပါတယ်။ မန်ယူအသင်းရေ ချန်ပီယံလိဂ် ဆည်ခါးအသင်းအဆင့် ပထမအကျော့ကို အက်တလက်တီကို မက်ဒရစ်နဲ့ 2022 ခုနှစ် ဖေဖော်ဝါရီ 23 ရက်နေ့မှာ စပိန်မြို့မှာ လာရောက်ယှဉ်ပြိုင်ကစားရဖို့ ဖြစ်ပါတယ်။ ယူနိုက်တက်ရေ ပထမအကြိမ် ချန်ပီယံလိဂ် မဲခွဲစဉ်မှာ PSG နဲ့ မဲကျခါပြီးကေ အငြင်းပွားစရာတိ ဖြစ်ခါရေအတွက် UEFA က ပယ်ဖျက်ခါစဉ်မှာ ဒုတိယအကြိမ် အက်တလက်တီကိုနဲ့ တွေ့ခါစွာ ဖြစ်ပါတယ်။ ကွင်းလယ်လူ ဆွာရက်စ်က မန်ယူအသင်းရေ ဒေရာသီ ချန်ပီယံလိဂ် အသင်းတိထဲက အကောင်းဆုံးအသင်းတစ်သင်း ဖြစ်ပါတယ်။ ယွင်ကြောင့်လည်း နောက်တစ်ဆင့်ကို အကောင်းဆုံး တက်ရောက်နိုင်ပါတယ်လို့ ပြောဆိုခါရေအပြင် အသင်းဖော်တိကိုလည်း ယူနိုက်တက် အရည်အသွေးတိနဲ့ ပတ်သက်လို့ သတိပီးချက်တိ ပို့ပီးခါပါတယ်။ ဆွာရက်စ်က ဒုတိယအကြိမ်မှာ ကျွန်တော်တို့နဲ့ ထိပ်တိုက်တွေ့ခါပါတယ်။ ချန်ပီယံလိဂ် ဖလားရဖို့ အကောင်းဆုံး ကျော်ဖြတ်ရဖို့လို့ Diario AS သို့ ပြောကြားခါပါတယ်။ လီဗာပူး ဂြိုဟ်ပွန်ဟောင်း ဆွာရက်စ်ရေ အိုလ်ထရပ်ဖို့မှာ သမိုင်းကြောင်း ဟိခါကေလည်း အက်တလက်တီကိုအသင်းကို ရောက်ပြီးမှ ယူနိုက်တက်နဲ့ ယှဉ်ပြိုင်ကစားရခွင့် မဟိသေးပါ။ ဆီမွဲနီ ဦးဆောင်ရေ အက်တလက်တီအသင်းရေ ဒေရာသီ လာလီဂါ အမှတ်ပေးဇယား စတုတ္ထနေရာမှာ ရပ်တည်နေစွာ ဖြစ်ပါတယ်။ နောက်ဆုံးရရှိထားရေ နိုင်ငံတကာသတင်းတိနဲ့ အားကစားသတင်းတိကို တင်ဆက်ပီးခါစွာ ဖြစ်ပါတယ်။ အကျွန်က ရိုလှသန္တာပါ။ အကျွန်တော် Arakan Present Media က ထုတ်လွှင့်နေရေ အစီအစဉ်တိကို Facebook Page အပြင် website, YouTube, Telegram Channel နဲ့ Google Podcast တို့မှာလည်း ဝင်ရောက်နားထောင်နိုင်ပါတယ်။ အကျွန်တော် Arakan Present Media ကို နားထောင်ပီးခါကေ့ အဖ ရခိုင်ပြည်သူပြည်သား မိန်းဖပြည်သူအပေါင်းတို့ ကိုယ်စိတ်နှစ်ဖြာ ကျန်းမာ ရွှင်လန်း စိတ်ဝမ်းအေးချမ်းပြီးကေ COVID-19 ဘေးအန္တရာယ်က အမြန်ဆုံး ကင်းဝေးနိုင်ပါစေလို့ အကျွန်တော် Arakan Present Media ညီအစ်ကိုမောင်နှမတို့က ဆုတောင်းမေတ္တာပို့သလိုက်ပါတယ်။ အားလုံးကို ကျေးဇူးတင်ပါတယ်။